저는 이제 말을 비교하는 고양이 봐. 다 저는 고양이네요. 다 남부론지요. 아니, 아 무세 꼭한자 이런 주가라모 마트바래. 중간에 나나이 조조라우가 이마 저는 리그가 이 시우. 너나 여바이 마하메 아퀘 소래. 이 나나가 인퀘리아 니비로. 다 봉 마인파우 퀘비로. 너 미쇼 패시비로. 랑 깐란 빼이도바래. 아이 조조. แต่มันรอเสร็จจองนี่ยောက်ลาပြီးတော့တိုက်ပွဲဖြစ်ပါဖြစ်တော့အဲ့ဒီဘုံဖွဲ့တွေပြန်ဆုတ်သွားတယ်လို့ပြောပါတယ်အခုကျွန်တော်ဒါအခင်းဖြစ်တဲ့နေရာကိုအရေးကားနဲ့လိုက်လာပြီးတော့သတင်းပေးဖို့နေရာပါဒါကကတုံးစည်းပေါ့နော်တုံးနှစ်စည်းမဟုတ်တုံးစည်းပါတွဲကားတုံးစည်းဒါမီးလောင်နေတဲ့အခြေအနေပါကျွန်တော်စစ်ကောင်းနေဒီမှာရောက်ပြီးတော့တိုက်ပွဲဖြစ်တဲ့ပြောပါတိုက်ပွဲဖြစ်တော့ เดี๋ยวสู้ก่อนเลยสู้ก่อนเลยจังหวะรุ่นข้ามมาตรงนี้เลยนี่แหละตะนายเล่ากันนี่แหละตะนายเล่ากันชัด